ସାବଧାନେ। ଭାଗବତ କହୁଥିଲି। ହଁ। ଭାଗବତ ବୋଲି ଚାରିଟା ଅକ୍ଷର ଅଛି। ଭାଗବତକେ କିଏ ଲେଖିଥିଲେ? ହଁ। ମୂଳ ଭାଗବତ ଯେନ୍ଟା କି ସାଂସ୍କ୍ରିଟ ଭାଷାରେ ତିଆର ହେଇଛେ, ହଁ। ତାହାଙ୍କୁ ବ୍ୟାସଦେବ ଲେଖିଥିଲେ। ହଁ, ହଁ। ଓଡ଼ିଆ ଭାଷାରେ ଯେନ୍ଟା କି ଅନୁବାଦ ହେଇଛେ, ହଁ। ଜଗନ୍ନାଥ ଦାସ, ସାରଳା ଦାସ, ବଳରାମ ଦାସ, କୃଷ୍ଣ ଦାସ, ଯଶୋବନ୍ତ ଦାସ ମଧ୍ୟ ଲେଖିଛନ୍। ଆଚ୍ଛା, ଆଚ୍ଛା। କିନ୍ତୁ ଭାଗବତ ଯେନ୍ ଚାରିଟା ଅକ୍ଷର ଅଛେ, ହଁ। ସେଥି କାଁ କାଣା ଅଛେ? କାଁ କାଣା ଅଛେ? ଭାରେ ହଉଛେ ଭାବ, ଗରେ ହଉଛେ ଜ୍ଞାନ, ବରେ ହଉଛେ ବ୍ରହ୍ମ, ତରେ ହଉଛେ ତତ୍ତ୍ୱ। ହଁ। ଚାରିଟା ଜିନିଷ ଭାଗବତ ଭିତରେ ପୂରି କରି ଅଛେ। ବାସ୍, ବାସ୍। ଅବଧାନେ। ହଁ। ପହିଲା ଶ୍ଲୋକ କାଣା ଅଛେ? କାଣା ଅଛେ? ନାରାୟଣଂ ନମସ୍କୃତ୍ୱ ନରଂ ଚୈବ ନରୋତ୍ତମଂ, ଦେବୀଂ ସରସ୍ୱତୀଂ ବ୍ୟାସଂ ତତୋ ଜୟମୁଦୀରୟେତ୍। ମୂକଂ କରୋତି ବାଚାଳଂ ପଙ୍ଗୁଂ ଲଙ୍ଘୟତେ ଗିରିଂ, ଯତ୍କୃପା ତମହଂ ବନ୍ଦେ ପରମାନନ୍ଦ ମାଧବମ୍। ସାବଧାନେ। ଆଜ୍ଞା। ପୁରାଣକେ ଯିବାକେ ପଡବା। ପୁରାଣକେ ଯିବା ନ ଏତେ ବେଲୁ। ପୁରାଣକେ ଯିବା। ଲାଗୁ ବେଟା। ହଁ। ଆହା ନମଇ ନରସିଂହ ଚରଣ। ଆରେ ଦେ ଚିରି ଦେ। ଯିବା। ଅନାଦି ପରମ କାରଣ ଦେ ଚାପି ଦେ। ହର ଗୋବିନ୍ଦ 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 ଦେ ଟେକି ଦେ। ହର ଯେ ରାମ ଶ୍ରୀ ରାମ ଜେ ରାମ ଦେ ଛାଡ଼ି ଦେ। କାଣା ଏଇଟା? ଭାଗବତ। ତୋର ବୁଆର ଯେନେ ଭାଗବତ ପଢୁଛୁ ଶଲା। କାଁ ହେଲା ଯେ? ଏନ୍ତା ତା ମାନେ ଭାଗବତ କାଁ ବୋ? ନାଇଁ ସେଇଟା। ନା ହେଲେ ଏଇଟା ଭାଗବତ କାଁ ଏଇଟା? ସମ୍ବଲପୁରୀ କାଁ ଏଇଟା? ହଁ। ଏଇଟା ତାର ବୁଆର ଯେନେ ପୁରାଣ ପଢୁଛେ ଶଲା, ଗୋବିନ୍ଦ ଗୋବିନ୍ଦ ଦେ ଟେକି ଦେ। ହଁ। ପଦୁ ପୁରୁଷି ମକରନ୍ଦ ଦେ ଜାକି ଦେ। ଚାପି ଦେ, ଚାପି ଦେ। ତୋର ବୁଆର ଯେନେ ଭାଗବତ ପଢୁଛୁ ଶଲା। ଆଜ୍ଞା ମାନେ ମା ବୁହେନ ଠାନୁ ସମସ୍ତେ ବୁଝି ପାରୁଛନ୍। ହଁ। ତମେ ବୁଝି ନି ପାରବାର ଯେ ଏଇଟା କହୁଛ। ଆରେ ମୁଇଁ ବୁଝି ନି ପାରଲି। ଆଚ୍ଛା, ତମେ ପାଠ ଆଗାରେ କେତେ କ୍ଲାସ ତକ ପଢିଛ? ପାଠ? ହଁ। ବହୁତ ପାଠ ପଢିଛେଁ ବୋ। ଆମର ତାଲପାଲି ନେ ତମର ଏତେ ପଢା ପିଲା ଗୁଟେ ଥିବେ ଇନେ ତାଲପାଲି କୁମପଥର ଏରିଆରେ। ଇନେ? ହଁ। ଇନେ ପାବୁ ମୋର ଏତେ ପଢା। ଇବା କହି ଦେଖ ତ କେତେ ପଢିଛ ଯେ। ଆରଡିଂ କ୍ଲାସ ମେ, ମେ। ଆ? ଆରଡିଂ କ୍ଲାସ ମେ, ମେ। କେତେ ଗୋ ମୋର ବୁଆ, କେତେ ସେଟା? କେତେ ବୋଲସୁ କାଁ ବୋ? ହଁ। ବେଦ ସାଙ୍ଗେ ଛେଲ୍ ଚରେଇ ଯାଏସୁଁ କାଁ? ଓହୋ। ଛେଲ୍ ମେଢି ଚରାସ। ହଏ। ମେ ମେ କଲେ ଲୋ ଲୋ କରସ। କାଣା ସେ? ହେଟାକେ ବୋଲସ ଆରଡିଂ କ୍ଲାସ ମେ ମେ। ମେ ମେ। ଅବଧାନେ, 56 କୋଟି ଜୀବ ଜନ୍ତୁ ଭିତରେ ସର୍ବଶ୍ରେଷ୍ଠ ଜୀବଟା ହଉଛେ ମାନବ ଜୀବ, ମନୁଷ୍ୟ ଜୀବ। ହଁ। ମନୁଷ୍ୟ ଜନମ ଯଦି ବି ପାଇଥିବ, ହଁ। ପାଠ ଶାସ୍ତ୍ର ଉପରେ ଦୁଇ ଅକ୍ଷର ନାଇଁ ପଢଲ, ହଁ। କୌଣସି ଗୀତା ଭାଗବତ ଜାଗାକେ ନାଇଁ ଗଲ, ହଁ। ମହାପ୍ରଭୁ ହାତେ ପୂଜାଟେ ନାଇଁ କଲ, ବୋଇଲେ? କି ପାଞ୍ଚ ଲୁକେ ବସିକରି ଲୋକଟେ ନାଇଁ ହେଲ, ହଁ। ତାହେଲେ ଚାଣକ୍ୟରେ ଗୁଟେ ଶ୍ଲୋକ ଅଛି ବାବୁ। କାଁ ବୋଲିକରି ଅଛି? ଅବିଦ୍ୟା ଜୀବନଂ ଶୂନ୍ୟଂ, ଦିକ୍ ଶୂନ୍ୟ ହୀନ ବାନ୍ଧବ, ହଁ। ପୁତ୍ରହୀନଂ ଗୃହ ଶୂନ୍ୟଂ, ସର୍ବଶୂନ୍ୟଂ ଦରିଦ୍ରତା। ବୋଇଲେ? ସାଂସ୍କ୍ରିଟ ଗୁଟେ ଶ୍ଲୋକ ଅଛି। କାଁ ବୋଲିକରି ଅଛି? ବିଦ୍ୱତ୍ତ୍ୱଂ ଚ ନୃପତିତ୍ୱଂ ଚ ନୈବ ତୁଲ୍ୟଂ କଦାଚନମ୍। ହଁ। ସ୍ୱଦେଶେ ପୂଜ୍ୟତେ ରାଜା ବିଦ୍ୱାନ ସର୍ବତ୍ର ପୂଜ୍ୟତେ। ହଁ। ଶ୍ଲୋକର ପଜାରକେ ଛାଡ଼ି ଦିଅ। ବୋଇଲେ? ନମଇ ନରସିଂହ ଚରଣ ଦେ ଚିରି ଦେ ବୋଇଲେ। ଆରେ ବୁଝାବାକେ ପଡବା। ତାହେଲେ ପୁରାଣ ମାଧ୍ୟମରେ ହଉଥିବାର କଥା। ହଁ, ହଁ। ହେବା? ହଁ। ଆହା ଶିଷ ଆଜ୍ଞା। ହଁ, ରାଧାକେ ଡାକ। ଆଗୋ ରାଧା, ରାଧା ଗୋ। ରାଧାକେ ଡାକୁଛେ। ନେ ଧରି ଆନବ ଯ, ବସିଥିବା ବୋଇଲେ ଘିଚି ଆନବ। ଅବଧାନେ, ଆହା ଶ୍ରୀ ସତ୍ୟ ଯୁଗରେ ନୃସିଂହ ଅବତାରେ ମାଇଲ ହିରଣ୍ୟକଶି, ନାରାୟଣ ମାଇଲ ହିରଣ୍ୟକଶି। ଭକ୍ତ ପ୍ରହ୍ଲାଦେ କରାଇଲ ରାଜା, ଭକ୍ତ ପ୍ରହ୍ଲାଦେ କରାଇଲ ରାଜା, ମହିଭାରକୁ ସ୍ୱାସୀ ନାରାୟଣ, ମହିଭାରକୁ। ଏଟା ସତ୍ୟ ଯୁଗର କଥା ବାବୁ। ହଁ, ହଁ। ସତ୍ୟ ଯୁଗେ ଭଗବାନଙ୍କର ନାଁ ଥିଲା ଚାରଟା ଅକ୍ଷରରେ ଥିଲା। ହଁ। ରାକ୍ଷସର ନାଁ ବି ଚାରଟା ଅକ୍ଷରରେ। ହଁ। ତ୍ରେତୟା ଯୁଗେ ତିନି ତିନିଟା ଅକ୍ଷର ହେବା। ହଁ। ଦ୍ୱାପର ଯୁଗେ ଯୁଡ଼େ ଅକ୍ଷର ହେବା। ହଁ। କଲି ଯୁଗେ ଗୁଟେ ଗୁଟେ ଅକ୍ଷର ହେବା। ବେଶ, ବେଶ। ପଚରେ ଦେଖ ତ କଲି ଯୁଗେ ଭଗବାନଙ୍କର ନାଁ କେନ୍ ଆଛେ ବୋଲିକରି। କାଁ ନାଁ ବୋଲବେ ଆର୍ ହେମାନେ ଜି? ଗୁଟେ ଅକ୍ଷରରେ ହଉଥିବାର କଥା। ହଁ, ହଁ, କହେଲେ କହେବାକେ ପଡବା। ପଚରେ ଦେଖ। ଆରେ ପଚରାମା କାଣା, କହେ। ସତ୍ୟ ଯୁଗେ ଭଗବାନଙ୍କର ନାଁ ଥିଲା ନରସିଂହ। ହଁ। ରାକ୍ଷସର ନାଁ ଥିଲା ହିରଣ୍ୟକ। ହଁ। ତ୍ରେତୟା ଯୁଗେ ଭଗବାନଙ୍କର ନାଁ ଥିଲା ଶ୍ରୀରାମ। ହଁ। ରାକ୍ଷସର ନାଁ ଥିଲା ରାବଣ। ହଁ। ଦ୍ୱାପର ଯୁଗେ ଯୁଡ଼େ ଅକ୍ଷର। ହଁ। ଦ୍ୱାପର ଯୁଗେ ଭଗବାନଙ୍କର ନାଁ ଥିଲା କୃଷ୍ଣ। ହଁ। ରାକ୍ଷସର ନାଁ ଥିଲା କଂସ। ହଁ। କଲି ଯୁଗେ ଗୁଟେ ଗୁଟେ ଅକ୍ଷରରେ ବୋଲଥିନି। ହଁ, ହଁ। କଲି ଯୁଗେ ଭଗବାନଙ୍କର ନାଁ କାଣା ଥିଲା ଗୁଟେ ଅକ୍ଷରରେ? କହ। ଓମ୍। ହଁ। ଓମକାର ସ୍ୱାମୀ ହଉଛନ୍ କଲି ଯୁଗର ଭଗବାନ। ହଁ। ରାକ୍ଷସଟା ବି ଗୁଟେ ଅକ୍ଷରରେ ହେବା। ବୋଇଲେ? ସେଟା କିଏ କହ? କିଏ? ଗୁଟେ ଅକ୍ଷରରେ ହଉଥିବାର କଥା। କିଏ ସେଟା? ସେଟା ହଉଛେ ମୁଁ। ବୋଇଲେ? ମୋର୍ ଲାଗି ତାଲପାଲି ଚଲୁଛେ। ହଁ। ମୁଇଁ ପଇସା ଦେଇଛେ। ହଁ। ମୋର୍ ଲାଗି ଜଗନ୍ନାଥ ମନ୍ଦିର ବନେଇଛୁଁ। ହଏ। ମୁଇଁ ଇଟା ସବୁ କରସି। ହଏ। ମୁଇଁ ନାଗବାଚା ଯାତ୍ରା କରସି। ହଁ। ଯେ ବଲବା ମୁଇଁ, ସେ ପଡବା ଭୁଇଁ। ହଁ। ମୁକାର ଶବ୍ଦ ହଉଛେ କଲିଯୁଗର ରାକ୍ଷସ ପଦ। ବେଶ, ବେଶ। ମୁଇଁ କେଭେ ବି ନି ବଲବ, ଯେତେ ଧନ ସମ୍ପତ୍ତି ଯେତେ ଜାଣା ଥିଲେ ବି, ହଁ, ହଁ। ମୋର୍ ନେ ଅଛେ କେଭେ ନି ବଲବ। ବେଶ, ବେଶ, ବେଶ। ଅବଧାନେ, 1 ମିନିଟ ଥି 1 ସେକେଣ୍ଡ ଥି ସେଟା ସରି ଯାସି ବାବୁ। ହଁ, ହଁ, ହଁ। ଅବଧାନେ, ତାପରେ ହିରଣ୍ୟକଶିପୁ କେନ୍ତା ବର ପାଇଥିଲା? କେନ୍ତା ବର ପାଇଥିଲା? ଆରେ ଘରେ ନି ମରେ କି ଦ୍ୱାରେ ନି ମରେ, ତଲେ ନି ମରେ କି ଉପରେ ନି ମରେ, ନର ନି ମାରି ପାରେ କି ନାରୀ ନି ମାରି ପାରେ, ଅସ୍ତ୍ର ଥି ନି ମାରି, ଶସ୍ତ୍ର ଥି ନି ମରେ, ହଁ। ଦିନ ବେଲିଆ ନି ମରେ କି ରାତ ବେଲିଆ ନି ମରେ। ବଏଲେ ତଲେ ରେତି ରେତି ମାରି ଦେଇଥିଲେ। ନାଇଁ ସେ ଗୋ ବାପା। ହଁ। ଆରେ ଘରେ ନେସେ କି ଦ୍ୱାରେ ନେସେ। ହଁ। ତାଙ୍କର ଦ୍ୱାର ବନ୍ଦ ନିକେ ନେଇଥିଲେ। ହଁ। ତାଙ୍କର ପାଦ ତଲେ ନେସେ କି ମୁଡ ଉପରେ ନେସେ। ହଁ। ତାଙ୍କର କୁଲେ ଶୋଇଥିଲେ। ହଁ। ନର ନିଶେ କି ନାରୀ ନିଶେ। ବଏଲେ? ଦେହଟା ଥିଲା ନର ଅବତାର। ହଁ। ମୁଖ ଥିଲା ବନରାଜ ସିଂହ ଅବତାର। ହଁ। ଅସ୍ତ୍ର ଥି ନାଇଁ କି ଶସ୍ତ୍ର ଥି ନାଇଁ। କାଁଥି ମାରିଥିଲେ? ତାହାଙ୍କୁ ନଖେ ଏକା ଚିରିଥିଲେ, ନଖେ ବିଦାରଣ କରିଥିଲେ। ଓହୋ। ନମଇ ନରସିଂହ ଚରଣ ଦେ ଚିରି ଦେ ବୋଲିଥିଲେ। ଓହୋ, ଆର୍ ଗୋବିନ୍ଦ ଗୋବିନ୍ଦ ଦେ ଟେକି ଦେ ବୋଲିଥିଲୁ ଯେ? ହେଟା। ହଁ। ହେଟା ତ ଆଜ୍ଞା ମାନେ ଜାନିଛନ୍, ଏକାଦଶ ସ୍କନ୍ଧ ଭାଗବତ ଥି ପହେଲା ପହେଲା ଲେଖା ଅଛେ। ହଁ। ଗୋବିନ୍ଦ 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 ପଦୁଁ ଗଳୁଛି ମକରନ୍ଦ, ସେ ମକରନ୍ଦ ପାନ କରି ହେଲେ ତରିବେ ବ୍ରଜନାରୀ। ବେଶ, ବେଶ। ତିନିଟା ଗୋବିନ୍ଦ କିଏ? ହଁ। ଆହା, ପ୍ରଥମ ଗୋବିନ୍ଦ ନିଜ ମାତା ପିତା, ଦ୍ୱିତୀୟ ଗୋବିନ୍ଦ ଗୁରୁ। ଆହା, ପ୍ରଥମ ଗୋବିନ୍ଦ ନିଜ ମାତା ପିତା, ଦ୍ୱିତୀୟ ଗୋବିନ୍ଦ ଗୁରୁ, ତୃତୀୟ ଗୋବିନ୍ଦ ବୁଝାଇ କହୁଛି। ଆହା, ତୃତୀୟ ଗୋବିନ୍ଦ ବୁଝାଇ କହୁଛି, ହେ ଜ୍ଞାନମୟ କଳ୍ପତରୁ ଢୁଲିଆ ବାବୁ, ଇ ଦାରୁ ବ୍ରହ୍ମ ମହାମେରୁ। ଗୋବିନ୍ଦ ଭଗବାନ କାଣାକେ ଟେକିଥିଲେ? କାଣାକେ ଟେକିଥିଲେ? ଇନ୍ଦ୍ର କୃଷ୍ଣ ବିବାଦ ହେଲେ। ବିବାଦ ବଏଲେ? ଝଗଡ଼ା ଲାଗିଥିଲେ। ହଁ। ଇନ୍ଦ୍ର ରାଜା ଯେତେବେଲେ 7 ଦିନ 7 ରାତ ତକ ଶିଳାବୃଷ୍ଟି କରିଥିଲେ। ଆରେ ଶିଲା ବଏଲେ? ପଥରର କରା ବର୍ଷା କରିଥିଲେ। ହଁ, ହଁ। ମର୍ତ୍ତ୍ୟମଣ୍ଡଳର ସବୁ 56 କୋଟି ଜୀବଜନ୍ତୁ ଯେତେବେଲେ ଭୁକେ ଶୋଷେ ମରିଗଲେ, ହଁ। କୃଷ୍ଣ ଭଗବାନ ଚିନିଆ ଗୁର୍ଦି ମନ୍ଦରଗିରିକେ 7 ଦିନ 7 ରାତ ତକ ଟେକିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ହେଥିର୍ ଲାଗି ଗୋବିନ୍ଦ ଗୋବିନ୍ଦ ଦେ ଟେକି ଦେ ବୋଲଥିନି। ହଁ, ହଁ, ହଁ। ତାହେଲେ ମୋର୍ ବୁହେନକେ ଟିକେ ଡାକ ଦେମା। ତାହେଲେ ତମର ବୁହେନକେ ଡାକବାକେ ପଡବା। ଏ ଭଉଣୀ ସୁରୁନନୀ। ଏ ଭଉଣୀ ସୁରୁନନୀ ବୋଲ ଯେ ହେ ଆଡ଼େ।